ນັກສະແດງທຳທັງຫຼາຍທີ່ບໍ່ມີສະຖານະການຈິງ ບໍ່ມີປະສົບການຈິງ ເວົ້າຫຍັງໃດກໍບໍ່ຈິງ ເຈົ້າຂອງບໍ່ເຄີຍເປັນ ມີແຕ່ເດົາເອົາ ສະຫຼຸບເອົາດ້ວຍຄວາມເຫັນຂອງເຈົ້າຂອງເອງ. ຍິ່ງປະເພດຄົນທີ່ບໍ່ໄດ້ບວດ ທີ່ພວກຜູ້ຍິງມັນ ພວກຜູ້ຍິງ ພວກຜູ້ຊາຍກໍຊ່າງ ທີ່ມັນຢູ່ໃນຕຶກສູງ ໃນຫ້ອງແອ ໃນຫຍັງກໍແລ້ວແຕ່ ບໍ່ແອກໍຕາມ ຢູ່ນຳເຮືອນນັ້ນນະ ຍິ່ງຈະມາສະເອີໜ້າເນາະ. ມຶງເຄີຍເຫັນບໍ່ ແຕ່ລະອັນແຕ່ລະຢ່າງ ມຶງເຄີຍປະສົບການຈິງບໍ່? ສະຖານະຈິງ ປະສົບການຈິງ ມັນບໍ່ທຳມະດາເລີຍ. ແຕ່ເຮົາມຸດນ້ຳລົງໄປພາວະນາໃນນ້ຳ ເຮົາກໍຍັງເຮັດນະ ເຮັດໄປເບິດເອົາໂລດ. ມຸດລົງໄປຕ້ອງໄປຫາຈັບໄມ້ໄວ້ເດ້ ມັນຈັ່ງຢູ່ ບໍ່ຊັ້ນໂຕມັນຟູ. ເຮັດເບິດຊຸແນວ ຍັງວ່າຫາວິທີທົດສອບທົດລອງ ນີ້ແຫຼະ ເຂົ້າຊານແນວໃດ ຊິເຮັດເປັນແບບໃດ ຊິຄ່ອງແບບໃດ. ຢູ່ໃນນ້ຳເຮັດຈັ່ງໃດຊິຢູ່ໄດ້ນານ? ຢູ່ໄດ້ນານບໍ່? ກຸ້ງຕອດ ຈັກບໍ່ລະ? ກຸ້ງເດຍດັດ ເດຍດັດ ບັງຫັ້ນໝ່ອງນີ້ຢູ່. ແລ້ວຜູ້ໃດເຂົາກໍຮັ່ງຊິຮູ້ຈັກນາເນາະ. ບໍ່ຈັກຊ່າງແມ່ງເດ້ ເລື່ອງຂອງກູ ກູໄປເຮັດມາຂອງກູແມ່ງເນາະ. ກຸ້ງຕອດ ບາງທີປາແຫບ ປາກໍແຫບນຳຫູນຳຫຍັງນີ້ແຫຼະ. ມັນກໍແຫບນຳສີສົດລິມຝີປາກເຮົານີ້ ມັນມາກິນເຄະຂະນຳໝູ່ນີ້ແຫຼະ ແຫບຕັບໆໆໆຢູ່ເດ້. ໂອ້ຍ ທຳມະດາບໍ່? ມີເບິດເດ້. ກໍເຮັດເລ່ນ ເຮັດທົດສອບ ເຮັດທົດລອງ ບໍ່ໄດ້ເຮັດຈິງດອກ ເຮັດເລ່ນໆ ໄດ້ທີລະຊົ່ວໂມງ 2 ຊົ່ວໂມງກໍໄດ້ການ. ນັ້ນແຫຼະ ກໍວ່າເພິ່ນລົງໄປໃນນ້ຳ ເພິ່ນຄືຢູ່ໄດ້ ກູບໍ່ເຊື່ອ ກູຕ້ອງເຮັດເອົາເອງ ເຫັນບໍ່ລະ? ຕອນສະໄໝພະພຸດທະເຈົ້າເຮົາບຳເພັນພຽນນັ້ນນະ ມີຜູ້ໃດຮູ້ບໍ່ ເພິ່ນລົງໄປໃນນ້ຳເທົ່າໃດປີນັ້ນ 2 ປີ ຫຼື 3 ປີ? ຄືຢູ່ໃນນ້ຳໄດ້ ຢູ່ດ້ວຍວິທີໃດ? ຢູ່ດ້ວຍອົງຄວາມຮູ້ໃດ? ຢູ່ດ້ວຍປະສົບການໃດ? ຈັກບໍ່ລະ? ຈະເອົາແຕ່ພະພຸດທະເຈົ້າມາທຽບ ເພິ່ນຊິທຳລາຍເຮົາຫຼາຍເນາະ. ເພິ່ນໄປຢູ່ເທິງອັນພູເຂົາຫິມາໄລນັ້ນ ບໍ່ໄດ້ໃສ່ເສື້ອຜ້າເດ້. ຢູ່ໃນຈັ່ງຊັ້ນເຖິງ 8 ເດືອນເດ້ ແບບບໍ່ກິນຫຍັງພ້ອມເດ້ ເພິ່ນເກັ່ງບໍ່ລະ? ເຮົາກໍບໍ່ເຊື່ອຄືກັນ ກູກໍພິສູດໄດ້ຄືກັນ ເຮັດຄືກັນ. ພໍແຕ່ຮູ້ໄດ້ແລ້ວ ອໍ ມັນແມ່ນຂອງເພິ່ນ ນັ້ນແຫຼ້ວ. ອັນໃນປະຫວັດເພິ່ນຂຽນໄວ້ໜ້ອຍໆໜຶ່ງເດ້ນັ້ນນະ ອັນຂອງຈິງມັນມີກວ່ານັ້ນອີກເດ້ ອັນຄວາມຕ່າງໆນະ. ເຂົ້າສະມາທິໃນນ້ຳ ເຮົາໄມ່ຮູ້ເລີຍວ່າເວລາຜ່ານໄປນານເທົ່າໃດ ພຸ້ນນະ. ໂອ້ ບໍ່ທຳມະດາເດ້. ເວລາຈະມາຄິດເອົາ ຄືເຈົ້າຂອງຄິດວ່າເປັນໄປບໍ່ໄດ້ ຈະໄປກັ້ນລົມຫາຍໃຈໄດ້ 5 ນາທີ 6 ນາທີ ມັນຕາຍກ່ອນ ວ່າເດ້ເນາະ. ເອີຍ ກູນອນເສີຍຢູ່ ຊິບອກໃຫ້. ແຕ່ວ່າກວ່າຊິນອນເສີຍມັນບໍ່ທຳມະດາເດ້ ມັນເອົາເຂົ້າຂອງ ສ່ວນຊິຈັບຈຸດໄດ້ ເຄັດລັບໝ່ອງຫັ້ນໝ່ອງນີ້ໄດ້ ມັນພໍແຮງຢູ່ເດ້. ວ່າຊັ້ນຊິເວົ້າ ບໍ່ໄດ້ຢ້ານໃຜເດ້ ອັນເວົ້າຢູ່ເປິງໆຢູ່ນີ້ແໝເນາະ. ມາໂລດ ລະຫວ່າງກູກັບມຶງນີ້ເນາະ. ມຶງຊິມາຈັບກູ ກູຊິຈັບມຶງຊ້ຳ ແມ່ນບໍ່ລະ? ເວົ້າໃຫ້ເກີດກຳລັງໃຈ ເວົ້າເພື່ອເປັນແຮງກະຕຸ້ນບັນດານ ເປັນແຮງດົນບັນດານໃຈໃຫ້ກັບນັກປະຕິບັດທັງຫຼາຍ. ຄົນລ້ານໜຶ່ງເຮັດໄດ້ຜູ້ໜຶ່ງ ເຮົາກໍພໍໃຈແລ້ວ. ບໍ່ແມ່ນລະ ອັນ ດ້າມສີ່ຫ້າຄົນມາ ອັນ ເຂົາເອີ້ນຫຍັງ ນັກວິໄຈວິຈານນະ ເຂົາເອີ້ນຫຍັງ ນັກວິຊາການລະ ນັກວິຊາການ ວິຊາເກີນ ວິຊາແມ່ງ ກໍແລ້ວແຕ່ຕົວະ. ກູບໍ່ເຫັນວ່າມຶງໄປ ອັນ ຊ່ອຍຄົນທຸກຄົນຍາກ ທະຫານທາງໃດຊ້ຳເນາະ. ກູເບ່ງວ່າງ ເບ່ງວ່າງ ໂບກເວກ ກູຍັງໄປຢູ່. ນັ້ນແຫຼ້ວ.